ଦେବତା ମାନେ ବିବାହ ହେଇଗଲା। ବିବାହ ହେଲେ। ସଖା, ସେଥିର୍ ଭିତରୁ କଶ୍ୟପ ଋଷିର ଭାରିଜା ଗୁଟେ କାଣା ଜାନିଛ କାଁ? କାଣା? ଆଜ୍ଞା, କଦ୍ରୁ ଦେବୀ ବୋଲି କରି ତାହାର ଯେ ନାମ। ଆଜ୍ଞା, କଦ୍ରୁ ଦେବୀ ବୋଲି କରି ତାହାର ଯେ ନାମ। ସଖା, ଦିତି ଗର୍ଭରେ ଇନ୍ଦ୍ର ଜନ୍ମ ହେଲେ, ଆଦିତି ଗର୍ଭରେ ଅସୁର ଜନ୍ମ ହେଲେ, ବିନତା ଗର୍ଭରେ ଗରୁଡ଼ ଜନ୍ମ ହେଲେ। ଜନ୍ମ ହେଲା। ଆର୍ ଆଦିତି ଗର୍ଭରେ ପୁଣି ଥରେ ପବନ ଜନ୍ମ ହେଲା। ବେଶ, ବେଶ। ସଖା। ହେଲେ କଦ୍ରୁର ଗର୍ଭରୁ କିଏ ଜନ୍ମ ହେଲା? ଇ ପବନ ଏତେ ବଳବାନ ହେଇଗଲା। ଆରେ ଇ ପବନକେ ଯିଏ ଖାଇବା, ମୁଇଁ ସେନ୍ତା ପୁତ୍ରଟେ ଜନ୍ମ କରମି। ସଖା, ଆର୍ କଦ୍ରୁ ଦେବୀ କେନ୍ତା କଲା? ଆରେ ରଜବତୀ ହେଲା ବାବୁ କଦ୍ରୁ ଦେବୀ ଗୁଣ। ଆରେ ସତ ଦିନେ କରିଦେଲା ଆର୍ କଦୁ ଶୁଦ୍ଧ ସ୍ନାନ। ସଖା, ଟିକେ ସର୍ଟରେ କହିଦେମା। ଆର୍ ଏନ୍ତା କହେଲେ ଇ କଣ୍ଟା ମାନେ ସକାଳ ପାଇଯିବା, ମୁଇଁ ଜାନିଗଲିନୁ। ବେଶ, ବେଶ। ଯେତେ ପ୍ରଶ୍ନ ମାନେ ପଚରଉଛନ୍। ହଁ, ହଁ। ସଖା, ଯେ ସାତ ଦିନର ଦିନେ କଦ୍ରୁ ଦେବୀ ଶୁଦ୍ଧ ସ୍ନାନ କଲା। ଶୁଦ୍ଧ ସ୍ନାନ କରିକିରି କେନ୍ତା କଲା? କେନ୍ତା କଲା? ଆରେ ଶୁଦ୍ଧ ସ୍ନାନ କରି ସେ କଦ୍ରୁ ଦେବୀ ବାବୁରେ କଶ୍ୟପ ଋଷିର ପାସ। ଶୁଦ୍ଧ ସ୍ନାନ କରିଗଲା। ଆଜି ମୁଇଁ କଶ୍ୟପଙ୍କର ପାସ୍କେ ଯିମି ବଏଲା। କଶ୍ୟପର ପାସ୍କେ କାଁ ହେଲା ଯେ ଯିବା? କାଁ ହେଲା ଯେ? ଆରେ କଶ୍ୟପ ଋଷି ମତେ ଆର୍ ପୁତ୍ର ଦାନ ଦେବେ। ଆରେ କଶ୍ୟପ ଋଷି ମତେ ଆର୍ ପୁତ୍ର ଦାନ ଦେବେ। ଆରେ ଲହ ଲହ ଜିଭ୍ୟା କରି କଦ୍ରୁ ଦେବୀ, ଲହ ଲହ ଜିଭ୍ୟା କରି। ସଖା, ଲହ ଲହ ଜିଭ୍ୟା କଲା କଦ୍ରୁ ଦେବୀ। ହଁ। ଆର୍ କଶ୍ୟପ ଋଷିଙ୍କର ପାସ୍କେ ଯାଉଛେ। ଚାଟି ଦଉଛେ ପରଛା ତଲୁ ଉପର ତ। ଯେ କେନ୍ତା କରି ଗଲା ଜାନିଛୁ? କେନ୍ତା କରି? ଆରେ କାନ୍ଥ କୁଡ଼ା ଭାଙ୍ଗି ସେହି କଦ୍ରୁ ଦେବୀ ଆର୍ କଶ୍ୟପଙ୍କର ପାସେ ଗଲା। ତାର କାତି କୁଡ଼ିକେ ଭାଙ୍ଗି ଦେଲା। ଆର୍ ଲହ ଲହ ଜିଭ୍ୟା କରି କରି କଦ୍ରୁ ଦେବୀ ତାଙ୍କର ପତିଙ୍କର ପାସ୍କେ ଯାଉଛେ। କଶ୍ୟପ ଋଷି କେନ୍ତା କଲେ? କେନ୍ତା କଲେ? ଆରେ କଶ୍ୟପ ଋଷି ପୁଣି ଆରେ ଦେଖିଣ କଦ୍ରୁକୁ। ଆରେ ଅଭିଶାପ ତାକୁ ଦେଲେ ସେ କଶ୍ୟପ, ଅଭିଶାପ ତାକୁ ଦେଲେ। କଶ୍ୟପ ଋଷି ଅଭିଶାପ ଦେଇଦେଲେ ଯେ ତୁଇ ମୋର୍ ପତ୍ନୀ ହେଇକରି ମୋର୍ ପାସ୍କେ ତୁଇ କାନ୍ଥ ଭାଙ୍ଗି କରି ଆସିଛୁ। ଆସିଛୁ ଲହ ଲହ ଜିହ୍ୱା କରି କରି। ସଖା, ଯେନ୍ ପୁରାଣ ବି କହେବୁ, ବେଶ, ବେଶ। ଇ କଣ୍ଟାମାରେ ଅସତ୍ କଥା ନାଇଁ ଚଲେ। ନାଇଁ ଚଲେ। କାଁ ହେଲା ଜାନିଛୁ? ଇଏ ଟଙ୍କା ମାଲ। କେଡ଼େ ମହାନ ଗୁରୁ ଅଛନ୍। ଅଛନ୍। ଯେନ୍ଟା କି ଯାଜ୍ଞସେନୀ ମା। ମା। ଯାଜ୍ଞସେନୀ ଷଣ୍ଢ। ଟିକେ ଭୁଲ କରି ଦେଇକରି ପଳେଇ ଗଲୁ ବୋଲେ ତୋତେ ଫୋନ କରବି ଆର୍ କହେବି। ହଁ। ସଖା, ହଁ। ଯେ କେନ୍ତା ହେଇଛେ ଜାନିଛୁ? କେନ୍ତା ହେଇଛେ? କଶ୍ୟପ ଋଷିଙ୍କର ପାସ୍କେ ଯେତେବେଲେ ଲହ ଲହ ଜିଭ୍ୟା କରିକେ କାନ୍ଥି ଭାଙ୍ଗି କରି ଯାଇଛେ, କଶ୍ୟପ ଋଷି ଅଭିଶାପ ଦେଇଦେଲେ। ହଁ, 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 ହଁ। ତୁଇ ମୋର୍ ପତ୍ନୀ ହେଇକରି ମୋର୍ ପାସ୍କେ କାନ୍ଥ ଭାଙ୍ଗି କରି ଲହ ଲହ ଜିଭ୍ୟା କରିକରି ଆଇଛୁ। ହଁ, ହଁ, ହଁ। ମୁଇଁ ତୋତେ ଆଜି ନିଶ୍ଚୟ ବ୍ରହ୍ମ ଦେମି, ଆର୍ ନିଶ୍ଚୟ ପୁତ୍ର ସନ୍ତାନ ଦେମି ବଏଲେ। ଜନ୍ମ କରମୁ ବଏଲେ। ହେଲେ ତୋତେ ଅଭିଶାପ ଦଉଛେ କଦ୍ରୁ। ହଁ। ଆରେ ମୋହର ଔରସ ଯେଉଁ ପୁତ୍ର ହେବ ରେ, ତୋହର ଗର୍ଭରୁ ପୁନ। ଆରେ ଲହ ଲହ ଜିଭ୍ୟା କରି ଆରେ କଦ୍ରୁ। ଆରେ ନାଗମାନେ ହେବେ ଜନ୍ମ। ଦୁଷ୍ଟ ନାଗ, ନାଗମାନେ ହେବେ ଜନ୍ମ। ସଖା, ତୋର ଗର୍ଭରୁ ଅଷ୍ଟକୁଳା ନାଗ ଜନ୍ମ ହେବେ। ସେ ଅଷ୍ଟକୁଳା ନାଗମାନଙ୍କର ନାଁ କାଁ କାଁ ନା? କାଁ କାଁ ନା? ତୁଇ ଗଣୁଥା, ମୁଇଁ କହୁଛେଁ। ହଁ, ହଁ। ଶେଷ। ଏକ। ବରାହ। ଦୁଇ। ଲକ୍ଷ୍ମଣ। ତିନ୍। ଭୁଜଙ୍ଗ। ଚାର୍। ଅହିରାଜ। ପାଞ୍ଚ। ଅନନ୍ତ। ଛଅ। ସସପ। ସାତ। ବିଷମ। ଆଠ। ଇଟା ଆଠଟା ସର୍ପ। ଇଟା ଅଷ୍ଟକୁଳା ନାଗ। ଆଠଟା ସର୍ପକେ ଅଷ୍ଟକୁଳା ନାଗ କହେ। ହଁ, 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 ହଁ। ସଖା। ଇ ଆଠଟା ଭାଇର ଆଠଟା କାମ ଅଛେ। ବେଶ, ବେଶ। ଯେ ଶେଷ ନାଗ କେନେ ରହେଲେ? କେନେ ରହେଲା? ଆରେ ଶେଷ ନାଗ ଜନ୍ମ ହେଲା। ଆର୍ ଶେଷ ଦେବ ଜନ୍ମ ହେଲା ବାବୁ ନୃସିଂହଙ୍କର ସଙ୍ଗରେ। ଆର୍ ହିରଣ୍ୟ ହିରଣ୍ୟାକ୍ଷରେ ଆର୍ ଦୁଇ ଭାଇ ମାରିଦେଲେ। ସଖା, ନରସିଂହ ଭଗବାନ ଯେତେବେଲେ ହିରଣ୍ୟକେ ଚିରବାର୍ ଲାଗି ଜନ୍ମ ହେଇଛନ୍, ତାଙ୍କର୍ ସାଙ୍ଗେ ଶେଷ ନାଗ, ତାଙ୍କର୍ ଭାଇ ହେଇକରି ଶେଷ ଦେବ ଜନ୍ମ ହେଲେ। ଇଟା ଶେଷ ନାଗ ପଲେଇ ଗଲା। ତାପରେ ବରାହ ନାଗ ପଲେଇ ଆସଲା। ଆରେ ବରାହ ରୂପରେ ମୁଇଁ, ଆରେ ଯେ କାଳେ ଗେଲି ରେ, ଯେ କାଳେ ଗେଲି। ବରାହ ନାଗ କୁମରରେ ଦଂଶ କରିଲି। ବରାହ ନାଗ କୁମରରେ ଦଂଶ କରିଲି। ସଖା। ଶୁନ୍ ତ। ହଁ। ଇନେ କେନ୍ତା ବାଦ୍ୟଟେ ହେବା? କେନ୍ତା ହେବା? ନା ବାବୁ ଚରଣ, ଦନାଧର ଗୁପଚୁପ ଖା, ଦନାଧର ଗୁପଚୁପ ଖା, ଦନାଧର ଗୁପଚୁପ ଖା, ଧର ଦନାଧର ଗୁପଚୁପ ଖା ବଲବା। ସଖା। ସଖା। ହଁ, ହେବା, ଏଛେନ୍ ହେବା। ଏଛେନ୍। ହଁ, ହେବା। ତମେ ଯେନ୍ଟା କହବ ହେଟା। ହଁ। ଆହା, ତାରେ ନାରେ ନାରେ, ନାରେ ନାରେ ନାରେ, ନାରେ ନା ନା ଗୋ। ତାରେ ନାରେ ନାରେ, ନାରେ ନା ନାରେ ଓ, ନାରେ ନାରେ ନା। ତାରେ ନାରେ ନାରେ, ତାରେ ନା ନା ମର ନାରେ, ତାରେ ନାରେ ନା। ଧରି କରି କୁତକୁତାତି, ଧରି କରି କୁତକୁତାତି। ସଖା। ଓ! ଛାଡ଼, ଛାଡ଼, ମାର, ଛାଡ଼ ଜଲଦି। ଆମର ଭାଟି ଆଜ୍ଞା, ଭାଟି ମାଲିକ ପଲେଇ ଆଇଲେ ଏଇଟା। କୃଷ୍ଣଚନ୍ଦ୍ର ସାହୁ କଣ୍ଟାମାଲ ମଦ ଭାଟି ମାଲିକ କୃଷ୍ଣ ଭୂମିକାରେ 100 ଟଙ୍କା ପ୍ରଦାନ କରିଛନ୍ତି। ସେଇ ଭାଟି ମାଲିକ ଆଜ୍ଞାଙ୍କର ଚଲାପଥରେ କୁସୁମ ବୃଷ୍ଟି ହଉ, ବୋଲ ଆନନ୍ଦେ ଏକବାର। ତାଙ୍କରି ଗୃହରେ ଧନ ଧାନ୍ୟ ପରିପୂର୍ଣ୍ଣ ହଉ, ବୋଲ ଆନନ୍ଦେ ଏକବାର। ହରି ହରି। ସଖା, କୃଷ୍ଣ ସାହୁ ଆଜ୍ଞା, ଟିକେ ଅପେକ୍ଷା କର। ହଁ, ହଁ। ଯେ ପ୍ରକୃତରେ କଳି ଯୁଗକେ ମଦ କେନୁ ଆଏଲା କହିଦେମି। ବେଶ, ବେଶ। ଦ୍ୱିତୀୟାଂଶରେ କହିଦେମି। ହଁ। ଯେ ମଦ କେନ୍ତା କରି ବାହାରିଥିଲା। କେନ୍ତା ବର ବାହାରିଥିଲା? ଆର୍ ସେ ମଦକେ ସଖା, ହଁ, କହିଛେ, ଶୁକଦେବ କାଁ ବୋଲିକି କହିଛନ୍? କାଁ ବୋଲିଛେ? ଆରେ ଚାଲ ରେ ମନ ବୁଲି ଯିମା, ଆରେ ଶୁଣି ସାଲକେ ରେ ଭାଟି ସାଲକେ। ଆଚ୍ଛା। ସଖା। ଏଛେନ୍ ଟିକେ କର୍ମା ତାନେ ଯିମା। ଏ ଚାଲ ରେ ମନ ବୁଲି ଯିମା, ଏ ଶୁଣି ସାଲକେ ରେ ଭାଟି ସାଲକେ। ସଖା, ଏ ଶୁଣି ସାଲେ ମଦୁଆ ମାନେ ନାଇଁ ରହନ୍। ନାଇଁ ରହନ୍। କିଏ ରହେସନ୍? କିଏ? ଆରେ କେତେ ବକତ ହୋଇଛନ୍ ଠିଆ। ଆରେ କେତେ ବକତ ହୋଇଛନ୍ ଠିଆ। ଆରେ ନୟନ ଫିଟାଇ ତୋତେ ଦେଖିମା ତାହାକେ ରେ। ଏ ଚାଲ ରେ ମନ, ଏ ମନ ବୁଲି ଯିମା ଶୁଣି ସାଲକେ ରେ ଭାଟି ସାଲକେ। ଚାଲ ରେ ମନ ବୁଲି ଯିମା ଶୁଣି ସାଲକେ ରେ ଭାଟି ସାଲକେ। ସଖା, ହଁ। ଇ ମଦ କିଏ ଜାନିଛୁ? କିଏ? ସଖା। ହଁ, ହଁ। ଆରେ ହରିକେ କରିଛ ପାନ ଶୁକଦେବ ଶୁଣି। ଆରେ ଜ୍ଞାନ ରସକେ ଦେଶେ ତ ମଦ ଅଛନ୍ ବାଢ଼ି। ସଖା, ଇ ମଦୁଆ ସହଜ ଲୋକ ନୁହେଁ। ଭଗବାନ ଟ୍ରାଏଲ କରିଥିଲେ ମଦୁଆ ମାନକେ। ସଖା, ଇ ହାଡ଼ି କିଏ ହେଇଛେ ଜାନିଛ? ମଦ ହେଇଛନ୍। ହେଲେ ଶୁକଦେବ, ଯେ କି ମହାଜ୍ଞାନୀ, ଯେ କି ଭାଗବତ ଗ୍ରନ୍ଥରେ ତାଙ୍କର ପରୀକ୍ଷିତକେ ଶୁକଦେବ ବୁଝଉଛନ୍। ବୁଝଉଛନ୍। ସେ ମଦକେ ଜ୍ଞାନ ବୁଝଉଛନ୍। ବୁଝଉଛନ୍ ବା। ସଖା, ଯେ ରୁକ୍ମିଣୀକେ ଦିନେ କୃଷ୍ଣ କହେଲେ, କାଁ ବୋଲୁଛନ୍ ରୁକ୍ମିଣୀକେ? ଇ ମଦୁଆ ମାନକେ ତୁମେ ଛୋଟ ନାଇଁ ବଲବ ଗୋ ବଇଲେ। ହଁ, ହଁ। ଆର୍ କୃଷ୍ଣ ଭଗବାନକେ ଦିନେ ଗୁଟେ କୁଷ୍ଠ ରୋଗ ହେଇଗଲା। ଆହା, କେଡ଼େ ଗୁଲଗୁଲା କଥାଟେ ବୋ। ସଖା, ହଁ। ଇଟା ଚାଲି ଚାଲି କୃଷ୍ଣ ଭଗବାନ ଯାଉଛନ୍। ବେଶ, ବେଶ। ଯେ ଜଣେ ମଦ ପିକରି ଆସୁଛି। ହଁ। ଯେ ଦେଖିଦେଲା ଯେ କୃଷ୍ଣକେ କୁଷ୍ଠ ରୋଗ ହେଇଛି। ହଁ, ହଁ, ହଁ। ଯେ କାଁ ବୋଲିକରି କହୁଛନ୍? ସଖା। କୃଷ୍ଣ ସାହୁ ଆଜ୍ଞା। ହଁ। ମଦ ଭାଟି। ହଁ। ଢୁଲିଆ କଳାର ଢୁଲିଆ ଅଭିନୟରେ ମନମୁଗ୍ଧ ହୋଇ କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବଲାନ ଦେଖବାର। ହରି ବୋଲ। ସଦା ସର୍ବଦା ତାଙ୍କର ମନ ରାଧା କୃଷ୍ଣ ସେବାରେ ବିତି ଯାଉ ବଲାନ ଦେଖବାର। ହରି ବୋଲ। ଆଜ୍ଞା, ଯେଉଁ କର୍ମ କରବେ ତାଙ୍କର କର୍ମ ଫଳରେ ଆଗେଇ ଯାଉ ବଲାନ ଦେଖବାର। ହରି ବୋଲ। ଆଉର ବାରେ। ହରି ବୋଲ। ସଖା, ଯେ ରୁକ୍ମିଣୀ ଆର୍ କୃଷ୍ଣ ଯାଉଛନ୍, ଯେ କୃଷ୍ଣକେ କୁଷ୍ଠ ରୋଗ ହେଇଛି। ବେଶ, ବେଶ। ଯେ ଜଣେ ମଦ ପିକରି ଆସୁଛି। ହଁ। ଯେ ତାହାକେ କୃଷ୍ଣ କହୁଛନ୍, କାଁ ବୋଲୁଛନ୍? ବାବୁରେ, ହଁ। ମତେ କୁଷ୍ଠ ରୋଗ ହେଇଛେ। ହଁ, ହଁ। ଆର୍ ତୋର କଲଜା ଯଦି ଫାଡ଼ି କରି ମତେ ଦେଇଦେ ତୁ। ବୋଇଲେ ମୋର୍ କୁଷ୍ଠ ରୋଗଟା ଭଲ୍ ହେତା ବୋଲୁଛନ୍। କୁଷ୍ଠ ରୋଗ ଭଲ୍ ହେଇଯାତା। ହଁ, ହଁ, ହଁ। ଯେତେ ଲୋକକେ କହିତେ ଗଲେ ବି ଆମର୍ କଲଜା ତୋତେ ଦେମୁ ଯେ ଆମେ ମରମୁ, ତୁଇ ଭଲ୍ ହେବୁ କେଁ ବୋଲୁଛନ୍। ବେଶ, ବେଶ। ହେଲେ ଯିଏ ମଦ ପାନ କରିଛେ ସେ କାଁ ବୋଇଲା? କାଁ ବୋଇଲା? କୃଷ୍ଣ ଭଗବାନକେ କହୁଛେ। ମଦରଟା ଲେଖା ହେଇଛେ କେନେ? ଆଜ୍ଞା। ମଦ ଲେଖା ହେଇଛେ? ଆଜ୍ଞା। ଏନ୍ତା ତମେ କୃଷ୍ଣ ହେଇଯିବ। ଆଜ୍ଞା। ଭଲ ହେ। ଆଜ୍ଞା। ମଦରଟା ପୁରାଣରେ ଅଛେ କେଁ ବୋଲେ? ହଁ, କେନ୍ତି କରି ନାଇଁ ନ, ଅଛେ ନା। ନାଇଁ ଥାଇ କରି ଗୁଟେ ଜିନିଷଟେ ବାହାରିବା? କୃଷ୍ଣ କହେଲେ ମଦୁଆକେ। କାଁ ବୋଇଲେ? ତୋର କଲଜା ଯଦି ଫାଡ଼ିଦେଲେ ମୋର କୁଷ୍ଠ ରୋଗ ଛାଡ଼ି ଯିବା ବୋଇଲେ। ହଁ, ହଁ। ଯାହା ଯେତେ ଲୋକେ କହେଲେ ନାଇଁ ବୋଇଲେ। ନାଇଁ ବୋଇଲେ। ମଦ ପିଇଛେ। ହଁ। କଲଜା ଫାଡ଼ିଦେଲା ନାଇଁ ବୋଇଲେ। ନେ, ଯା ତୁଇ ବଞ୍ଚ ବୋଇଲା। ତାର ମଦ ବି ଛାଡ଼ିଗଲା, ତାର ଘରେ ଧନରତ୍ନ ପରିପୂର୍ଣ୍ଣ ହେଇଗଲା। ଗୁପ୍ତ ଭାଗବତକେ ଟିକେ ଦେଖବ ତ। ବେଶ, ବେଶ। ବିହାରୀ, ଯେ କି ଘସିଆ ଲୋକ, ସେ ମଦ ହେଇଛେ ଶୁକଦେବ ଛୁରୀ ହେଇକରି ବାଢୁଛନ୍। ବାଢୁଛନ୍। ଗୁପ୍ତ ଭାଗବତକେ ଦେଖ, ପୁରାଣରେ ନାଇଁ ନ। ସଖା। ହଁ, ହଁ। ଅଷ୍ଟକୁଳା ନାଗ। ଶେଷ ନାଗ ଜନ୍ମ ହେଲେ ନୃସିଂହ ସାଙ୍ଗେ। ହଁ, ହଁ। ବରାହ ନାଗ ଜନ୍ମ ହେଲେ, ବରାହ ଭଗବାନ ଯେତେବେଲେ ବରାହ ରୂପ ହେଲେ। ବେଶ, ବେଶ। ତାଙ୍କର ଦନ୍ତ ହେଇକରି ଜନ୍ମ ହେଲେ। क्या बात, क्या बात! ଶେଷ ବରାହ। ହଁ। ଲକ୍ଷ୍ମଣ ନାଗ ଆସିଗଲା। ଆସିଗଲା। ବାବୁରେ, ରାମଚନ୍ଦ୍ର ସଙ୍ଗେ ଜନ୍ମ ହୋଇଲେ ଲକ୍ଷ୍ମଣ। ଆରେ କରି 12 ବର୍ଷ ଅନାହାର ପୁଣ। ସଖା, ହଁ, ହଁ। ଲକ୍ଷ୍ମଣ ନାଗ ଲକ୍ଷ୍ମଣ ରୂପରେ ଜନ୍ମ ହେଲା। ହେଲା। ତେଣୁ କରି 12 ବର୍ଷ ସେ ନାଇଁ ଖାଇ। ନାଇଁ ଖାଇକରି ବଞ୍ଚଲା। ଆର୍ ଇନ୍ଦ୍ରଜିତକେ ମାରିଥିଲା। ହଁ, ହଁ, ହଁ। ସର୍ପର ଆହାର କାଣା? ପବନ। ପବନ। ସେ ପବନ ଖାଇ ଖାଇ ଲକ୍ଷ୍ମଣ ରହିଥିଲା। ବେଶ, ବେଶ। ମର୍ତ୍ତ୍ୟ ମଣ୍ଡଳରେ ଯିଏ ବି ଜନ୍ମ ହେଲେ ନାଇଁ ଖାଇଲେ କେଭେ ନାଇଁ ବଞ୍ଚେ। ନାଇଁ ବଞ୍ଚେ। ସେ ଲକ୍ଷ୍ମଣ ଯେତେବେଲେ ଲକ୍ଷ୍ମଣ ରୂପରେ ଜନ୍ମ ହେଇଛେ, ହଁ, ହଁ। ତେଣୁ କରି ସେ 12 ବର୍ଷ ସାପ ନାଇଁ ଶୁହିଲେ ବି ଚଲବା। ଚଲବା। ଆର୍ ନାଇଁ ଖାଇଲେ ବି ଚଲସି। ବେଶ, ବେଶ। ହେଲେ ସାପର ଆହାର ପବନ। ଲକ୍ଷ୍ମଣ 12 ବର୍ଷ ପର୍ଯ୍ୟନ୍ତ ପବନ ଖାଏ। ବେଶ। ତେଣୁ କରି ସେ ଇନ୍ଦ୍ରଜିତକେ ମାରିଥିଲା। ମାରିଥିଲା। ଭୁଜଙ୍ଗ ସର୍ପ ଆସିଗଲା। ଆସିଗଲା। ଭୁଜଙ୍ଗ ସର୍ପ କେନେ ରହେଲା? କେନେ? ଆରେ ଭୁଜଙ୍ଗ ସର୍ପର ବିଷରେ ବାବୁ ନଅଟି ପୁଣ। ଭୁଜଙ୍ଗ ସର୍ପ କେନ୍ଟା? କେନ୍ଟା? ଇ ଧମନା ସାପ। ଆର୍ ଡେଡୁ ସାପ। ଡେଡୁ ସାପ। ହଁ, ହଁ। ବାଭନି ସାପ। ବାଭନି ସାପ। ଯେନ୍ ସାପର ବିଷ ନୁହେଁ, ତାହାକେ ଭୁଜଙ୍ଗ ସର୍ପ କୁହାଯାଏ। ଭୁଜଙ୍ଗ ସର୍ପ କୁହାଯାଏ। ସଖା। ହଁ। ଶେଷ ବରାହ ଲକ୍ଷ୍ମଣ ଭୁଜଙ୍ଗ। ଭୁଜଙ୍ଗ। ଅହିରାଜ କେନେ ରହେଲା? କେନେ ରହେଲା? କହିଛେ। ହଁ। ଭାଗବତ ଗ୍ରନ୍ଥର ପଦେ। ବେଶ, ବେଶ। କର୍ମ କଷଣେ ଦେହ ବହେ। ବୋଲନ୍ତି ଅଜଗର ପ୍ରାୟ। ଅଜଗର ପ୍ରାୟ। ଅଜଗର ଯେନ୍ଟା କି ଅହିରାଜ ଜଙ୍ଗଲରେ ରହୁଛି। क्या बात, क्या बात! ପାଞ୍ଚଟା ନାଗ। ପାଞ୍ଚଟା ନାଗ ଗଲେ। ସସପ ସର୍ପ। ହଁ, ହଁ, ହଁ। ଯେନ୍ଟା କି ଅର୍ଜୁନ ଖାଣ୍ଡବ ବନକେ ଦହି ଦେଲା। ବେଶ, ବେଶ। ଖାଣ୍ଡବ ବନ ଦହି ଦେଲା ଯେ ସସପ ସର୍ପ ଶମୀ ବୃକ୍ଷରେ ଯାଇକରି ଲୁଚିଥିଲା। ଲୁଚିଥିଲା। ଅର୍ଜୁନ ଆସଲେ ତାହାକେ ମାରମି ବୋଲି। ମାରମି ବୋଲି। ହେଲେ ଉତ୍ତର କୁମାରକେ ମାରିଦେଲା। क्या बात, क्या बात! ସଖା। ହଁ। ସସପ ସର୍ପ ପଲେଇ ଗଲା। ପଲେଇ ଗଲା। ଶେଷ, ବରାହ, ଭୁଜଙ୍ଗ, ଅହିରାଜ। ଆର୍ ସସପ। ସସପ। ହଁ, ହଁ। ବିଷମ ସର୍ପ। ଇ କଲେର, ଚିତି, ନାଗ, ଡୁଙ୍ଗି, ଯେତେ ତେତଲିଆ ନାଗ ଅଛନ୍, ବିଷମ ସର୍ପର ପୁଅମାନେ। ଇତାକର ଦିହେ ସବୁ ବିଷ ଅଛେ। ତାପରେ କିଏ? କିଏ? ଅନନ୍ତ ନାଗ। ହଁ, ହଁ। ସେ ଅନନ୍ତ ନାଗ କିଏ? କେନେ ଅଛେ ଆର୍ କିଏ ଅଛେ ସେଟା? ଆରେ ଅନନ୍ତ ନାଗରେ ବାବୁ ପୃଥିବୀକେ ଧରିଛି। ଅନନ୍ତ ନାଗରେ ଲାଗି ରହିଛି। ସଖା, ଇ ଅନନ୍ତ ନାଗ ଯିଏ କି ପୃଥିବୀକେ ଧରିଛି ଫଣାରେ। ଅନନ୍ତ ନାଗ କାହାକେ ପୃଥିବୀରେ ଧରିଛି? କାହାକେ? ଟିକେ ବାହାରିବା କଲାମି। ଇବା ଦେଖି ଆନ। ଆନ ଡାକି। ସଖା। ହଁ, ହଁ। ସେ ଅନନ୍ତ ନାଗ କିଏ? କିଏ? ରାଧା, ରାଧା ବୋଲଛ, ତୁମେ ରାଧାକେ ଆନ ତ ଟିକେ 5 ମିନିଟ୍ ହେଲେ ଦେଖମା କେନ୍ତା ଦିଶବା ଯେ। ହଏ, କେନ୍ତା ଦିଶବା? ଆମେ ବି ଏତେ ଟିକେ ଦେଖମା ନା। ଫେର୍ ଯିବା ପଛେ। ହଁ, ଯିବା, ଯିବା। ସଖା।